ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର ପଢୁଛନ୍ ତର୍ପଣ କୁମାର ପ୍ରଧାନ। ଜୁହାର। ପହଲା ମୁଖିଆ ଖବର। ଦେଶର ଜୁଆନ ପିଢ଼ି ଭିତରେ ଅସମ୍ଭବକେ ସମ୍ଭବ କରବାର କ୍ଷମତା ରହିଛେ, କହେଲେ ପ୍ରଧାନମନ୍ତ୍ରୀ। ରାଜ୍ୟର ଚାରଟା ଜାଗାନୁ ମହାକୁମ୍ଭ ମେଳା ଲାଗି ଅତ୍ୟାଧୁନିକ ବସ୍ ସେବାର ଶୁଭାରମ୍ଭ କଲେ ମୁଖ୍ୟମନ୍ତ୍ରୀ। ରାଞ୍ଚି ଠାନେ ଆଏଜଠାନୁ ମୂଲ ହେଇଛେ ପହଲା ମହିଳା ହକି ଇଣ୍ଡିଆ ଲିଗ୍ ଆଉର ନୂଆପଡ଼ା ଠାନେ ଚାଲିଥିବାର OMC cricket tournament ଥି ସେରସା ବିଲାସପୁର ଦଲ ଚାମ୍ପିୟନ। ଏଥର ପୂରା ଖବର। ଦେଶର ଜୁଆନ ପିଢ଼ି ଭିତରେ ଅସମ୍ଭବକେ ସମ୍ଭବ କରବାର କ୍ଷମତା ରହିଛେ ବୋଲି ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି କହିଛନ୍। ନୂଆଦିଲ୍ଲୀ ଭାରତ ମଣ୍ଡପମ୍ ଠାନେ ଆଏଜ୍ ଜାତୀୟ ଯୁବ ଦିବସ ଅବସରେ ବିକଶିତ ଭାରତ ଯୁବ ନେତୃତ୍ୱ ଆଲୋଚନା 2025 ଥି ଯୋଗ ଦେଇକରି ପ୍ରଧାନମନ୍ତ୍ରୀ ଭାରତର ଯୁବଶକ୍ତିର ସାମର୍ଥ୍ୟ ଦେଶକେ ବିକଶିତ ରାଷ୍ଟ୍ର କରିପାରବା ବୋଲି କହିଛନ୍। ଭାରତର ଯୁବପିଢ଼ିଙ୍କର ଭାବନା ଖୁବ୍ ଉଚ୍ଚା। ବଡ଼ ସପନ ଦେଖବାର, ବଡ଼ ସଂକଳ୍ପ ଗ୍ରହଣ କରବାର ଆର୍ ତାକେ ଧାରିତ ସମୟ ଭିତରେ ପୂରା କରବାର ଅସମ୍ଭବ ନୁହେ। मैंने लाल किले से 1 लाख नए युवाओं को राजनीति में लाने की बात कही। अपने सुझावों को लागू करने के लिए राजनीति भी बहुत शानदार माध्यम हो सकती। मुझे विश्वास है, आप में से ही अनेकों नौजवान राजनीति में भागीदारी के लिए भी आगे आएंगे। ଶ୍ରୀ ମୋଦି କହିଛନ୍ ଯେ ସଭେ ଏକା ସାଙ୍ଗେ ଗୁଟେ ଦିଗେ ପ୍ରୟାସ କଲେ ବଡ଼ନୁ ବଡ଼ ଲକ୍ଷ୍ୟ ହାସଲ କରାଯାଇ ପାରବା। ଲକ୍ଷ୍ୟ ମୁନୁଷକେ ଜୀବନ ଜିଇବାର କଳା ଶିଖାସି। ଭାରତ ଆଏଜ୍ ଧାରିତ ସମୟ ଆଘନୁ ଭିନ୍ ଭିନ୍ କ୍ଷେତ୍ର ଥି ଲକ୍ଷ୍ୟ ହାସଲ କରିକରି ଅଲଗା ଦେଶ ଲାଗି ଉଦାହରଣ ସାଜିଛେ ଆଉ ବିଶ୍ୱକେ ସଂକଳ୍ପନୁ ସିଦ୍ଧିର ମନ୍ତ୍ର ଶିଖଉଛେ ବୋଲି ପ୍ରଧାନମନ୍ତ୍ରୀ କହିଛନ୍। बिना लक्ष्य के जीवन नहीं हो सकता। कभी कभी तो मुझे लगता है, अगर जीवन की कोई जड़ी बूटी होती है तो लक्ष्य होता है, जो जीवन जीने की ताकत भी देता है। जब सामने एक बड़ा लक्ष्य होता है तो हम पूरी ताकत उसको पाने के लिए लगा देते हैं। और आज का भारत यही कर रहा है। बड़े लक्ष्य की प्राप्ति के लिए राष्ट्र के हर नागरिक का जुटना बहुत जरूरी है। ସର୍ବଶ୍ରେଷ୍ଠ ବୈଦିକ ଦର୍ଶନର ଦାର୍ଶନିକ, ସମାଜ ସଂସ୍କାରକ ସ୍ୱାମୀ ବିବେକାନନ୍ଦଙ୍କର ଜୟନ୍ତୀକେ ଜାତୀୟ ଯୁବ ଦିବସ ଭାବେ ଆଏଜ୍ ପାଲନ କରାଯାଉଛେ। ସ୍ୱାମୀ ବିବେକାନନ୍ଦଙ୍କର ଦର୍ଶନ ଆର୍ ଆଦର୍ଶକେ ସୁରତା କରବାର ଆଉ ଦେଶର ବିକାଶ ଧାରା ଥି ଯୁବପିଢ଼ିର ଭୂମିକାକେ ଜୋର ଦେବାର ଲାଗି 1985 ସାଲୁ ସାରା ଦେଶେ ଇ ଦିବସ ପାଲନ କରାଯାଉଛେ। ସମାଜ ସଂସ୍କାରକ ଭାବେ ଖାଲି ଭାରତ ନୁହେ, ୟୁରୋପ, ଆମେରିକା ଆର୍ ଏସିଆ ମହାଦେଶନ ସ୍ୱାମୀ ବିବେକାନନ୍ଦ ନାଁ ରଖିଥିଲେ। ଇ ବଛର ଏକ ସ୍ଥାୟୀ ଭବିଷ୍ୟତ ପାଇଁ ଯୁବପିଢ଼ିର ସ୍ଥିରତା ଏବଂ ଦାୟିତ୍ୱ ସହ ରାଷ୍ଟ୍ର ଗଠନର ବାର୍ତ୍ତା ନେଇକରି ଇ ଦିବସ ପାଲନ କରାଯାଉଛେ। ଜାତୀୟ ଯୁବ ଦିବସ ଅବସରରେ ରାଷ୍ଟ୍ରପତି ଦ୍ରୌପଦୀ ମୁର୍ମୁ ତାଙ୍କର ବାର୍ତ୍ତା ଥି କହିଛନ୍ ଯେ ସ୍ୱାମୀ ବିବେକାନନ୍ଦ ଭାରତର ଆଧ୍ୟାତ୍ମିକ ବାର୍ତ୍ତାକେ ପାଶ୍ଚାତ୍ୟ ଦେଶମାନକେ ପହୁଞ୍ଚେଇ ପାରିଥିଲେ। ତାଙ୍କର ଆଦର୍ଶ ପୃଥିବୀର ଅଗଣିତ ଜନସାଧାରଣଙ୍କୁ ଅନୁପ୍ରାଣିତ କରୁଥିବା ବୋଲି ରାଷ୍ଟ୍ରପତି କହିଛନ୍। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି ସ୍ୱାମୀ ବିବେକାନନ୍ଦଙ୍କୁ ତାଙ୍କର ଜୟନ୍ତୀ ଅବସରେ ଶ୍ରଦ୍ଧାଞ୍ଜଳି ଜନେଇକରି ଜୁଆନ ପିଢ଼ିଙ୍କୁ ସ୍ୱାମୀ ବିବେକାନନ୍ଦଙ୍କର ନୀତି ଆର୍ ଆଦର୍ଶକେ ପାଲନ କରିକରି ବିକଶିତ ଭାରତ ଗଠନ ଲାଗି ଚେଷ୍ଟା କରବାର ଲାଗି ଆହ୍ୱାନ ଦେଇଛନ୍। ଜାତୀୟ ଯୁବ ଦିବସ ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଦେଶର ଜୁଆନ ପିଢ଼ିଙ୍କୁ ଶୁଭକାମନା ଜନେଇଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ କହିଛନ୍ ଯେ ସ୍ୱାମୀ ବିବେକାନନ୍ଦ ଭାରତୀୟ ସଂସ୍କୃତିର ଅଦ୍ୱିତୀୟ ପ୍ରବକ୍ତା ଆର୍ ଯୁବଶକ୍ତିର ପ୍ରେରଣା ସ୍ରୋତ ଆନ୍। ଭୁବନେଶ୍ୱର ଠାନେ ରାମକୃଷ୍ଣ ମିଶନ ତରଫୁ ଜାତୀୟ ଯୁବ ଦିବସ ପାଲିତ ହେଇଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ କାର୍ଯ୍ୟକ୍ରମ ଥି ଯୋଗ ଦେଇକରି ସ୍ୱାମୀ ବିବେକାନନ୍ଦଙ୍କୁ ଶ୍ରଦ୍ଧାଞ୍ଜଳି ଜନେଇଥିଲେ। ଇ ଅବସରେ ମୁଖ୍ୟମନ୍ତ୍ରୀ କହିଛନ୍, ସାରା ପୃଥ୍ୱୀ ଯୁବପିଢ଼ିର ଆଦର୍ଶ ଆଉ ପ୍ରେରଣା ସ୍ୱାମୀ ବିବେକାନନ୍ଦଙ୍କର ଜୀବନଶୈଳୀ ଆର୍ ନେତୃତ୍ୱ ସାରା ଦେଶକେ ନୂଆ ଦିଗ୍ଦର୍ଶନ ଦେଉଛେ। ଆଜିର ଦିନେ ସଭେ ଶପଥ ନେଇକରି ବିବେକାନନ୍ଦଙ୍କର ଆଦର୍ଶ ଥି ଅନୁପ୍ରାଣିତ ହେଇକରି ବିକଶିତ ଭାରତ ଆର୍ ବିକଶିତ ଓଡ଼ିଶା ଗଢ଼ବାର ଦିଗେ କାମ କରବାର ଲାଗି ମୁଖ୍ୟମନ୍ତ୍ରୀ ଆହ୍ୱାନ ଦେଇଛନ୍। ଉତ୍ତରପ୍ରଦେଶର ପ୍ରୟାଗରାଜ ଠାନେ ଆଏବା କାଲିଠାନୁ ମହାକୁମ୍ଭ 2025 ମୂଲ ହେଉଛେ। ଇ ମେଳା ଆଏବା ମାସର 26 ତାରିଖ ତକ୍ ଚାଲବା। 4000 ହେକ୍ଟର ଇଲାକାନ ହେଉଥିବାର ଇ ମେଳା ଭାରତର ସମୃଦ୍ଧ ସାଂସ୍କୃତିକ ପରମ୍ପରା ଆର୍ ଉନ୍ନତ ସାଙ୍ଗଠନିକ ସାମର୍ଥ୍ୟକେ ଦର୍ଶାଉଛେ। ତ୍ରିବେଣୀ ସଙ୍ଗମନ ଶାହୀ ସ୍ନାନ କଲେ ପାପମୁକ୍ତ ହେବାର ସହେତେ ମୁକ୍ତି ମିଲସି ବୋଲି ବିଶ୍ୱାସ ରହିଛେ। ଏଥିର୍ଲାଗି ମେଳାଥି ସାରା ପୃଥିବୀର 40 କୋଟି ଶ୍ରଦ୍ଧାଳୁଙ୍କର ସମାଗମ ହେବା ବୋଲି ସୂଚନା ମିଲିଛେ। ମହାକୁମ୍ଭ ମେଳା 2025 ଅବସରେ କେନ୍ଦ୍ର ସଂସ୍କୃତି ମନ୍ତ୍ରଣାଳୟ ତରଫୁ ସାଂସ୍କୃତିକ ବିଚିତ୍ରା କାର୍ଯ୍ୟକ୍ରମ ଥି ପାଖାପାଖି 15,000ନୁ ଅଧିକା ନାଁକରା କଳାକାର ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଉତ୍ତରପ୍ରଦେଶର ପ୍ରୟାଗରାଜ ଠାନେ ଆଏବା କାଲିଠାନୁ ମୂଲ ହେବାର୍କେ ଥିବାର ମହାକୁମ୍ଭ 2025 ଅବସରେ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଶ୍ରଦ୍ଧାଳୁମାନଙ୍କର ଲାଗି ରାଜ୍ୟର ଚାରଟା ସହରନୁ ଅତ୍ୟାଧୁନିକ ବସ୍ ସେବାର ଶୁଭାରମ୍ଭ କରିଛନ୍। ଭୁବନେଶ୍ୱର ଲୋକସେବା ଭବନ ଠାନେ ହେଇଥିବାର ଗୁଟେ ଖାସ୍ କାର୍ଯ୍ୟକ୍ରମ ଥି ଆଭାସୀ ଜରିଏ ମୁଖ୍ୟମନ୍ତ୍ରୀ ଇ-ବସ୍ ଶୁଭାରମ୍ଭ କରିଛନ୍। ଓଡ଼ିଶା ରାଜ୍ୟ ପରିବହନ ନିଗମର ଚାରଟା ଅତ୍ୟାଧୁନିକ ପ୍ରିମିୟମ ବସ୍ ସମ୍ବଲପୁର, ଭବାନୀପାଟଣା, ପୁରୀ ଆର୍ ବ୍ରହ୍ମପୁରନୁ ବାହାରିକରି ବାରାଣାସୀ ଆର୍ ପ୍ରୟାଗରାଜ ଯାଇକରି ଅଯୋଧ୍ୟା ତକ୍ ଚଲାଚଲ କରବା। ବସ୍ ସେବା ମୂଲ ହେବାର ଉତରୁ ଆଏଜ୍ ପହଲା ଦିନେ ରାଏଜୁ 200 ଜନ ଶ୍ରଦ୍ଧାଳୁ ମହାକୁମ୍ଭ ଲାଗି ଯାତ୍ରା ମୂଲ କରିଛନ୍। ମହିଳା ଯାତ୍ରୀମାନଙ୍କର ଲାଗି ଟିକେଟ ଦାମ ଥି 50% ରିହାତି ବ୍ୟବସ୍ଥା କରାଯାଇଛି। ବସ୍‌ମାନକେ ଯାତ୍ରୀମାନଙ୍କର ସୁରକ୍ଷା ଲାଗି ଲାଇଭ୍ ଭେହିକିଲ ଟ୍ରାକିଂ ସିଷ୍ଟମ ସହିତ ଯାତ୍ରୀମାନଙ୍କର ସୁବିଧା ଲାଗି ସବୁ ପ୍ରକାର ବ୍ୟବସ୍ଥା କରାଯାଇଛି। ଇଥି 24 ଘଣ୍ଟିଆ ହେଲ୍ପ ଡେସ୍କର ଭିଲ୍ ବ୍ୟବସ୍ଥା କରାଯାଇଛି। ପ୍ରୟାଗରାଜ ଠାନେ ଯାତ୍ରୀମାନକୁ ସାହାଯ୍ୟ କରବାର ଲାଗି ଓଏସ୍ଆରଟିସି କର୍ମଚାରୀମାନକୁ ଲଗାଯାଇଛି। ସମ୍ବଲପୁର ଅଇଁଠାପାଲି ବସ୍ ଟର୍ମିନାଲ ଠାନେ ମହାକୁମ୍ଭ ମେଳା ଲାଗି ବସ୍ ଯୋଜନାର ଶୁଭାରମ୍ଭ ହେଇଯାଇଛି। କାର୍ଯ୍ୟକ୍ରମ ଥି ସମ୍ବଲପୁର ବିଧାୟକ ଆର୍ ଜିଲ୍ଲାପାଲ ଉପସ୍ଥିତ ଥିଲେ। ସେନ୍ତା କଳାହାଣ୍ଡି ଜିଲ୍ଲାର ଯାତ୍ରୀମାନକୁ ନେଇକରି କୁମ୍ଭ ମେଳା ଦର୍ଶନ ଲାଗି ଗୁଟେ ଖାସ୍ ବସ୍ ଭବାନୀପାଟଣା ନୂଆ ବସ୍ ଷ୍ଟାଣ୍ଡନୁ ବାହାରିଛେ। ଇ ଅବସରେ କଳାହାଣ୍ଡି ସାଂସଦ ମାଳବିକା ଦେଓ, ଜିଲ୍ଲାପାଲ, ଅତିରିକ୍ତ ଜିଲ୍ଲାପାଲ ପ୍ରମୁଖ ଉପସ୍ଥିତ ଥିଲେ। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ଭୁବନେଶ୍ୱର ୟୁନିଟ୍ 5 ନୁ ଆଏବାକାଲ ହେବାର୍କେ ଥିବାର ମୁଖ୍ୟମନ୍ତ୍ରୀଙ୍କର ଜନ ଅଭିଯୋଗ ଶୁଣାଣି ବନ୍ଦ ରହେବା। ମୁଖ୍ୟମନ୍ତ୍ରୀଙ୍କର ଅଲଗା ଗୁରୁତ୍ୱପୂର୍ଣ୍ଣ କାମ ରହୁଥିବାନୁ ଶୁଣାଣି ବନ୍ଦ ରହେବା ବୋଲି ସାଧାରଣ ପ୍ରଶାସନ ଆଉ ସାଧାରଣ ଅଭିଯୋଗ ବିଭାଗ ତରଫୁ ସୂଚନା ଦିଆଯାଇଛି। ଟାଉନ ପ୍ଲାନିଂ ସ୍କିମ୍ ଜରିଏ ରାଜ୍ୟର ସବୁ ସହରାଞ୍ଚଳ ଉନ୍ନତିକରଣ ଲାଗି ନିଷ୍ପତ୍ତି ହେଇଛେ ବୋଲି ନଗର ଉନ୍ନୟନ ମନ୍ତ୍ରୀ କୃଷ୍ଣଚନ୍ଦ୍ର ମହାପାତ୍ର କହିଛନ୍। ଏଥିଲାଗି ଅତକା ଟାଉନ ପ୍ଲାନିଂ କାର୍ଯ୍ୟାଳୟ ଆଉ ମାନବ ସମ୍ବଳ ନିୟୋଜିତ ହେବେ। ନୀତି ନିୟମ ଭିତରେ ରହିକରି ସହର ବଢ଼ାବାର ଲାଗି ଯୋଜନା କରାଯାଉଛେ ବୋଲି ମନ୍ତ୍ରୀ କହିଛନ୍। ସହରାଞ୍ଚଳନୁ ବଢ଼ୁଥିବାର ଟ୍ରାଫିକ ସମସ୍ୟା ବାବଦେ ମନ୍ତ୍ରୀ କହିଛନ୍, ଟ୍ରାଫିକ ସମସ୍ୟା ଦୂର କରବାର ଲାଗି ସରକାର ଅତକା ନୂଆ ଓଭରବ୍ରିଜ ତିଆରି ଲାଗି ପ୍ରାରମ୍ଭିକ ଯୋଜନା କରିଛନ୍। ଏଥିଲାଗି ଖୁବ୍ ଜଲଦି ଯୋଜନା ତିଆର କରବାର୍କେ ଅଧିକାରୀମାନକୁ ନିର୍ଦ୍ଦେଶ ଦିଆଯାଇଛେ ବୋଲି ଶ୍ରୀ ମହାପାତ୍ର କହିଛନ୍। ଅଦିନିଆ ବର୍ଷାଥି ହେଇଥିବାର ଫସଲ ନୁକସାନ ତାଲିକାନୁ ଯଦି କେହି ଭୁଲ ଥି ବାଦ୍ ପଡ଼ିଥିବେ, ସେମାନକୁ ଫେର୍ ଘାଏ ଯୁଡ଼ା ଯାଇପାରବା ବୋଲି ରାଜସ୍ୱ ମନ୍ତ୍ରୀ ସୁରେଶ ପୂଜାରୀ କହିଛନ୍। ଇ ବାବଦେ ଜିଲ୍ଲାପାଲମାନକୁ ନିର୍ଦ୍ଦେଶ ଦିଆଯାଇଛି। ସିଆଡ଼େ ଫସଲ ନୁକସାନକେ ନେଇକରି ସାରା ଦେଶେ ଥିବାର ନିୟମ ଅନୁସାରେ 30%ନୁ ଅତକା ନୁକସାନ ହେଇଥିଲେ କ୍ଷତିପୂରଣ ତାଲିକାଥି ସାମିଲ କରାଯାଇଛି। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ବୌଦ୍ଧ ଜିଲ୍ଲା ବାଉଁଶୁଣୀନୁ ଜୁଏ ଲାଗିକରି ଦୁଇ ଜଣ ନାବାଳକଙ୍କର ମୃତ୍ୟୁ ଘଟଣାଥି ଗଭୀର ଶୋକ ପ୍ରକାଶ କରିଛନ୍। ଇତାର ସହିତେ ମୃତକଙ୍କର ପରିବାର ବର୍ଗଙ୍କୁ 4 ଲାଖ ଟଙ୍କା ଲେଖା ସାହାଯ୍ୟ ଘୋଷଣା କରିଛନ୍। ଇନୁ ଜଣେଇ ଦିଆଯାଇପାରେ ଯେ ବାଉଁଶୁଣୀ ଥାନା ବାଲକିରା ଗାଁଥି ପୁଆଲଗୁଡ୍ଡାନୁ ଜୁଏ ଲାଗିଯିବାନୁ ପୁଡ଼ି ହେଇକରି ଦୁଇ ଜଣଙ୍କର ଜୀବନ ଯାଇଛି। ବରଗଡ଼ର ବିଶ୍ୱପ୍ରସିଦ୍ଧ ଧନୁଯାତ୍ରା ମହୋତ୍ସବର 10 ନମ୍ବର ଦିନେ ମଥୁରା ନଗରୀନୁ କଂସ ମହାରାଜଙ୍କର ଦିଗ୍ବିଜୟ, କୃଷ୍ଣ ବଳରାମଙ୍କର ହତ୍ୟା ଲାଗି ଯୋଜନା ପ୍ରସ୍ତୁତି, ଉପଜିଲ୍ଲାପାଳଙ୍କର ଭବନ କୃଷ୍ଣ ବଳରାମଙ୍କର ପୂଜାର୍ଚ୍ଚନା ଆର୍ କୃଷ୍ଣ ବଳରାମଙ୍କର ନଗର ଭ୍ରମଣ ବାଗିର ଦୃଶ୍ୟ ଅଭିନୟ କରାଯିବା। 77 ନମ୍ବର ବିଶ୍ୱପ୍ରସିଦ୍ଧ ବରଗଡ଼ ଧନୁଯାତ୍ରାର କଂସ ଦରବାରନୁ ଆଏଜ୍ ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ରାଜ ଅତିଥି ଭାବେ ଯୋଗ ଦେବେ। ଏଥିଲାଗି ମୁଖ୍ୟମନ୍ତ୍ରୀ ବେଲବୁଡ଼େ ଝାରସୁଗୁଡ଼ା ବୀର ସୁରେନ୍ଦ୍ର ସାଏ ବିମାନ ବନ୍ଦରନୁ ପହୁଞ୍ଚିଛନ୍। ବିମାନ ବନ୍ଦର ପରିସରନୁ ତାଙ୍କୁ ବିଧାୟକ ଟଙ୍କଧର ତ୍ରିପାଠୀ, ଝାରସୁଗୁଡ଼ା ଜିଲ୍ଲାପାଳ, ଆରକ୍ଷୀ ଅଧୀକ୍ଷକ ପ୍ରମୁଖ ସ୍ୱାଗତ କରିଥିଲେ। ଇତାର ଉତ୍ତରୁ ମୁଖ୍ୟମନ୍ତ୍ରୀ ବରଗଡ଼ ଯାଉଛନ୍। ବିଶ୍ୱବିଦ୍ୟାଳୟ ଅନୁଦାନ ଆୟୋଗ, ୟୁଜିସି ତରଫୁ ବିଶ୍ୱବିଦ୍ୟାଳୟ ଆଉ ମହାବିଦ୍ୟାଳୟ ଅଧ୍ୟାପକ, ଅଧ୍ୟକ୍ଷ ଆର୍ କୁଲପତି ନିଯୁକ୍ତି ଲାଗି ଗୁଟେ ଚିଠା ପ୍ରସ୍ତାବ ଜାରି ହେଇଛେ। ଇ ଚିଠାଥି କୁଲପତି ନିଯୁକ୍ତି ଚୟନ ପ୍ରକ୍ରିୟା ଲାଗି ଆଘନୁ ଥିବାର ବ୍ୟବସ୍ଥାକେ ବଦଲା ଯାଇଛେ। ରାଜ୍ୟପାଳଙ୍କର ଦ୍ୱାରା ଗଠିତ ଗୁଟେ କମିଟି ଅଣଶୈକ୍ଷିକ ପୃଷ୍ଠଭୂମିର ବ୍ୟକ୍ତିବିଶେଷଙ୍କୁ କୁଲପତି ଭାବେ ନିଯୁକ୍ତି ଦିଆଯାଇ ପାରବା ବୋଲି ଚିଠାଥି ପ୍ରସ୍ତାବ ରହିଛେ। ବଲାଙ୍ଗୀର ଜିଲ୍ଲା ପ୍ରଶାସନ ଆଉ ପୁଇଁତଲା ପଞ୍ଚାୟତ ସମିତି ତରଫୁ ସ୍ଥାନୀୟ ବ୍ଲକ କାର୍ଯ୍ୟାଳୟ ପରିସରନୁ ଭୀମଭୋଇ ଭିନ୍ନକ୍ଷମ ସାମର୍ଥ୍ୟ ଅଭିଯାନ ଶିବିର ହେଇଯାଇଛି। କାର୍ଯ୍ୟକ୍ରମଥି ମୁଖ୍ୟ ଅତିଥି ଭାବେ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଯୋଗ ଦେଇକରି ଭିନ୍ନକ୍ଷମମାନଙ୍କର ଲାଗି ସରକାର କରିଥିବାର ଭିନ୍ ଭିନ୍ ଯୋଜନା ବାବଦେ ଆଲୋଚନା କରବାର ସହିତେ ଇ ମାସ 15 ତାରିଖନୁ 80%ନୁ ଅତକା ଭିନ୍ନକ୍ଷମ ବର୍ଦ୍ଧିତ ଭତ୍ତା ପାଇବେ ବୋଲି ସୂଚନା ଦେଇଛନ୍। ରାଉରକେଲା ବିର୍ସା ମୁଣ୍ଡା ଆନ୍ତର୍ଜାତୀୟ ହକି ଷ୍ଟାଡିୟମ ଠାନେ ଚାଲିଥିବାର ହକି ଇଣ୍ଡିଆ ଲିଗ୍ନୁ ଆଏଜ୍ ବେଦାନ୍ତ କଳିଙ୍ଗ ଲାନ୍ସର୍ସ ଆର୍ ହାଇଦ୍ରାବାଦ ତୋଫାନ ଭିତରେ ମ୍ୟାଚ୍ ଚାଲୁଛେ। ବେଲବୁଡ଼ାର 6 ବଜେ ଖେଲ୍ ମୂଲ ହେଇଛେ। ସିଆଡ଼େ ଝାରଖଣ୍ଡର ରାଞ୍ଚି ଠାନେ ଥିବାର ଜୟପାଲ ସିଂ ଷ୍ଟାଡିୟମ ଠାନେ ଆଏଜ୍ ଠାନୁ ମହିଳା ହକି ଇଣ୍ଡିଆ ଲିଗ୍ର ଖେଲ୍ ମୂଲ ହେବା। ପ୍ରତିଯୋଗିତାଥି ଚାରଟା ଦଲ୍ ଭାଗ ନେଉଛନ୍। ଆଏଜ୍ ଉଦ୍ଘାଟନୀ ମ୍ୟାଚ୍ଥି ଦିଲ୍ଲୀ ଏସଜି ପାଇପର୍ସ ଆର୍ ଓଡ଼ିଶା ୱାରିୟର୍ସ ଭିତରେ ଖେଲ୍ ହେବା। ନୂଆପଡ଼ା ଜିଲ୍ଲା ମିନି ଷ୍ଟାଡିୟମ ଠାନେ ଚାଲିଥିବାର 33 ନମ୍ବର ସର୍ବଭାରତୀୟ ଓଏମସି କପ୍ କ୍ରିକେଟ ଟୁର୍ଣ୍ଣାମେଣ୍ଟଥି ସେରସା ବିଲାସପୁର ଦଲ୍ ଚମ୍ପିୟନ ହେଇଛେ। ଆଏଜ୍ ହେଇଥିବାର ଫାଇନାଲ ଖେଲ୍ଥି ସେରସା ବିଲାସପୁର ଦଲ୍ ନୂଆପଡ଼ା ଦଲ୍କେ 8 ୱିକେଟ୍ ଥି ହରେଇଛେ। ଆଜିର୍ ଉଦଯାପନୀ ଖେଲ୍ ଥି ମୁଖ୍ୟ ଅତିଥି ଭାବେ କଳାହାଣ୍ଡିର୍ ଆଗର୍ ସାଂସଦ ବସନ୍ତ କୁମାର ପଣ୍ଡା, ଖଡ଼ିଆଲ ବିଧାୟକ ଅଧିରାଜ ପାଣିଗ୍ରାହୀ ପ୍ରମୁଖ ଯୋଗ ଦେଇକରି ବିଜୟୀ ଦଲକେ ଟ୍ରଫି ଆର୍ ପୁରସ୍କାର ଟଙ୍କା ଦେଇଛନ୍। ଶେଷେ ମୁଖିଆ ଖବର ଫେର୍ ଘାଏ। ଦେଶର ଜୁଆନ ପିଢ଼ି ଭିତରେ ଅସମ୍ଭବକେ ସମ୍ଭବ କରବାର କ୍ଷମତା ରହିଛେ, କହିଲେ ପ୍ରଧାନମନ୍ତ୍ରୀ। ରାଜ୍ୟର ଚାରିଟା ଜାଗାନୁ ମହାକୁମ୍ଭ ଲାଗି ଅତ୍ୟାଧୁନିକ ବସ୍ ସେବାର ଶୁଭାରମ୍ଭ କଲେ ମୁଖ୍ୟମନ୍ତ୍ରୀ। ରାଞ୍ଚି ଠାନେ ଆଏଜଠାନୁ ମୂଲେଇଛେ ପହେଲା ମହିଳା ହକି ଇଣ୍ଡିଆ ଲିଗ୍। ଆଜିର ଆଞ୍ଚଲିକ ଖବର ଏନୁ ଶେଷ ହେଲା। ଜୁହାର।